ଜୀବନର କେଉଁ ଏକ ପାହାନ୍ତି ପହରେ ଜଣେ ଆସେ, ମନର କବାଟ ଖୋଲି ହୃଦୟ ଭିତରେ ପଶେ। ଜୀବନରେ ଏମିତି ଏକ ଅତିଥି ସାଜେ ଯାହାର ଆସିବା ବାଟକୁ ସମସ୍ତେ ଚାହିଁ ରହିଥାନ୍ତି। ସାତ ରଙ୍ଗରେ ଜୀବନକୁ ରଙ୍ଗୀନ କରିଦିଏ ଏବଂ ପୁଣି କେଉଁ ଏକ ପାହାନ୍ତି ପହରରେ ନିଜର ସାଥୀକୁ ଏକୁଟିଆ କରି ଚାଲିଯାଏ। ପ୍ରେମ ଏକ ନିଶବ୍ଦ ରାତିର ପରିଟିଏ ପରି, ଯାହାର ଆସିବାକୁ କେହି ଜାଣିପାରେ ନା, କିନ୍ତୁ ସିଏ ଆସେ, ଜୀବନରେ ରଙ୍ଗ ଭରେ, ପୁଣି ଚାଲିଯାଏ ତା ପରି ରାଇଜକୁ। କଲିକତା ପ୍ଲାଟଫର୍ମ ନମ୍ବର 2। ଚା ବିକାଳି, ବୁଲା ବିକାଳି ଓ ଲୋକମାନଙ୍କ କୋଳାହଳରେ କମ୍ପୁଥାଏ। ଠିକ୍ ଏହି ସମୟରେ ଆନାଉନ୍ସମେଣ୍ଟ ହୁଏ କି ଦିଲ୍ଲୀ ଅଭିମୁଖେ ଆସୁଥିବା ଟ୍ରେନଟି 1 ଘଣ୍ଟା ବିଳମ୍ବରେ ଆସିବ ବୋଲି। ଏହି କଥା ମନୋଜ ବାବୁଙ୍କୁ ବ୍ୟତିବ୍ୟସ୍ତ କରି ପକାଇଲା। ସ୍ୱାଧୀନତାର ଏତେ ବର୍ଷ ପରେ ବି ରେଳ ବିଭାଗର ଏପରି କାର୍ଯ୍ୟକୁ ସେ ସହଜରେ ଗ୍ରହଣ କରିପାରିନଥିଲେ। ବିରକ୍ତି ଚିତ୍ତରେ ସେ ବସି ପଡ଼ିଲେ ଏକ ଚେୟାର ଉପରେ ଏବଂ ନିଜ ଅଜାଣତରେ ସେ ହଜି ଯାଇଥିଲେ ତାଙ୍କର ହୃଦୟ କନ୍ଦରରେ ଥିବା ବାନ୍ଧବୀ ପାୟଲଙ୍କ ସ୍ମୃତିରେ। ସେ ଥିଲେ ଗାଁର ଶାନ୍ତ ଓ ସରଳ ପରିବେଶରେ ଜନ୍ମଗ୍ରହଣ କରିଥିବା ଏକ ମଧ୍ୟବିତ୍ତ ପରିବାରର ପୁଅ। ପାହାନ୍ତି ପହରର କାକର ବନ୍ଧୁ ପରି ସେ ଥିଲେ ଶାନ୍ତ ଓ କୋମଳ। ତୁଳସୀ 2 ପତ୍ରରୁ ବାସିଲା ପରି ସେ ଥିଲେ ଉଜ୍ଜଳବନ୍ତ। ଜଣେ ମେଧାବୀ ଛାତ୍ର ଭାବରେ ସେ ଥିଲେ ସମସ୍ତଙ୍କ ପ୍ରିୟ ପାତ୍ର। ହାଇସ୍କୁଲ ସରିଲା ପରେ କଲେଜରେ ନାମ ଲେଖାଇଥିଲେ ମନୋଜ। କଲେଜରେ ତାଙ୍କର ଦେଖା ହୋଇଥିଲା ପାୟଲ ସହିତ। ସତେ ଯେପରି ସେ ଝିଅଟି ଥିଲା ଈଶ୍ୱରଙ୍କର ସୁନ୍ଦର ସୃଷ୍ଟିର ଏକ ସୁନ୍ଦର ପ୍ରତିଛବି, ଯାହାର କଥା କୁହା ଆଖି, ମିଠା କଥା ଓ ଅନ୍ୟକୁ ସାହାଯ୍ୟ କରିବାର ଗୁଣ ମନୋଜ ମନକୁ କିଣି ନେଇଥିଲା। କ୍ରମେ ସେ ଝିଅ ସହିତ ପଦେ କଥା ଓ ଟିକିଏ ଦେଖା ପାଇଁ ତାର ହୃଦୟ ତାକୁ ବାରମ୍ବାର ଆହ୍ୱାନ କରୁଥିଲା। କିନ୍ତୁ ନିଜର ଲଜ୍ଜୁଆ ସ୍ୱଭାବ ଯୋଗୁଁ ସେ କିଛି ବି କହିପାରୁନଥିଲା। ସତରେ ପ୍ରେମ କେତେ ନିଆରା। ନିଜର ପ୍ରିୟ ମଣିଷକୁ ଗୋଟେ ମୁହୂର୍ତ୍ତ ନ ଦେଖିଲେ ପାଗଳ ପରି ଲାଗେ। ନିଜ ପ୍ରେମିକାକୁ ଟିକେ ଦେଖିବା ପାଇଁ ସେ କଲେଜରେ ଘୁରି ବୁଲେ ଠିକ୍ ଏକ ପାଗଳ ପ୍ରଜାପତି ପରି। କାହାକୁ ହୃଦୟ ଦେଇ ଭଲ ପାଇଲେ ଈଶ୍ୱର ପ୍ରେମର ଦୂତ ସାଜି ସାହାଯ୍ୟ କରନ୍ତି। ଠିକ୍ ସେହିପରି ପ୍ରେମର ଦୂତ ସାଜି ତାର ବାଲ୍ୟବନ୍ଧୁ ଅମ୍ଳାନ ତାର ସବୁ ସମସ୍ୟାର ଅନ୍ତ କରିଦେଇଥିଲା। ପ୍ରେମ ଛଡ଼ା ଜୀବନରେ ଏମିତି ସମ୍ପର୍କ ଅଛି ଯାହା ହୃଦୟର ଅତି ନିଜର, ତାହା ହେଉଛି ବନ୍ଧୁତା। ବନ୍ଧୁତାର କୁହୁକ ସ୍ପର୍ଶରେ ଅସମ୍ଭବ ବି ସମ୍ଭବ ହୋଇଯାଏ। ଅମ୍ଳାନର ପ୍ରଚେଷ୍ଟାରେ ମନୋଜ ଓ ପାୟଲର ସମ୍ପର୍କ ଗଢ଼ି ଉଠିଥିଲା ଓ କ୍ରମେ ନିବିଡ଼ତା ଆଡ଼କୁ ଗତି କରିଥିଲା। ସମୟ ଗଢ଼ି ଚାଲେ, କ୍ରମେ ମନୋଜ ଇଞ୍ଜିନିୟରିଂ ପଢ଼ିବାକୁ ଯାଏ।
प्लीज़ वीडियो भल लगे सब्सक्राइब करदेवे, लाइक शेयर सब्सक्राइब करदेवे। समयर खेल बड़ विचित्र। परिस्थितिर चापरे ताको एक छोट कंपानी रे चाकरी करने को पड़े। यही समय एक शुभेच्छा वार्ता आसे तार से बांधवी पायल पाखर, जहाँ ता मनरे भरी देथिला असमारी खुशी। वास्तविक निज प्रियार एक छोट हस आगे कुबेर संपत्ति तुच्छ लगे, किंतु मनोज ताको केबे भी कही पारु नथिला कि से ताको भल पाए एवं ताको ता जीवनर राणी करने को चाहे बोली। आसे एक पवित्र दिन, फगु पूर्णिमार दिन, प्रेमर दिन, मिलनर दिन। से दिन मनर असुमारी साहस और उद्दीपना भारी ता मन कथा को कही देथिला तार सही मनर मानसी आगरे। किंतु तापरे से देखे तो पाद तलु माटी खसी जाए। ता आखि आगे श्रावण वर्षा परी लोतकर वर्षा रे भिजी जाइथिला ता मन मंदिर राणी। ता मन मंदिर राणी परी ओ थरिला कंठरे कहिथिला, तमे केवल मोर जणे भल बंधु, बंधु छड़ा मु तुमको किछि भी भाविनी। हठात मनोज मनर ताजमहल भांगी रुजी चुरमार हो गला। तार हृदय आत्मचित्कार करे, किंतु से तार भावना ऊपर संयम रखे, कारण ता पायल ता आगे कांदुची, जाकु से सारा जीवन खुशी रे देखिबो चाहे। किछि न भावी अतीतर एक कथा कही मजा करुथिली बोली कही पकाए। पायल आखिर लुह कमी जाए एवं स्मित हास्यटीए खेली जाए। कला मेघर अंधकार परे मनोज हसी हसी घर को फेरे। जीवन में प्रथम थर ताकू अनुभव हुए कि से भी भल अभिनय करिपारे मिछरे। किंतु ता भल पाइबा ताकू पाइल उपरे दोष देवाक दिएनी। धनी बापार अलियाली झील सीए, मोठार ताकू कौन बा मिल पारिथांदा किछटा सुखिला भल पाइबा, जहाँ आजिर एई वस्तुवादी दुनिया रे संपूर्ण मूल्यहीन। से आज दुनिया और पायल आगे केवल तार जड़े भल सांग। आज भी ताको खुशी देखा चाहे ठीक पूर्व परी। से केबे बुझिया चेष्टा करी नहीं कि से ठीक करुची कि भूल करुची, कहीं ना ता भल पाइबा ताको एमिति करिवार सुजोग देनी। से आसुची भल बंधु भाव में मिशुची, पुणी फेरी जाउची से स्वप्न राज्य को। हठात ट्रेन शब्द रे मनोज आचंबित हुए, कारण दिल्ली अभिमुखे आसुवा ट्रेन टी प्लाटफर्म रे लगी सारी तार अजाणत मन धड़प हो ट्रेन भीतर को चली जाइथिला निजर गंतव्य पथरे। जदि वीडियो भल लगे लाइक शेयर
एंड सब्सक्राइब कर देवे। धन्यवाद।